རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཀྱི་ཞབས་དྲུང་དུ་གུས་པས་ཕྱག་འཚལ་ལོ། ལ་དྭགས་ཐུརུ་ཨེ་ཇི་གཟིགས་ས་མཛད་མཁན་ལྷན་རྒྱས་ལ་ཇུ་ལེ་བཀྲ་ཤིས་བདེ་ལེགས། ངེད་ཅག་ཚང་མས་འབྲུག་པ་ཀུན་ལེགས་རྣལ་འབྱོར་གྱི་དབང་ཕྱུག་ཆེན་པོའི་རྣམ་ཐར་ནང་མཛད་རིམ་ཁག་10་སྔན་ལ་གཟིགས་ཟིན། ཨེ་ནེ་ཡང་མ་འི་རྣམ་ཐར་ངོ་ན་གཟིགས་མཁན་ཡང་ན་མཛད་མཁན་གསན་མཁན་མ་མང་པོ་ཡིས་མགྱོགས་པ་མགྱོགས་པ་ཁག་11་པ་སྐོལ་མོལ་ལེ་ཐུགས་འདོད་མངོན་ཆེ་བ་མཛད་དེ་འདུག། དེ་རིང་གཟའ་ཉི་མ་སྐྱོད་ཙ་ཡིག་དལ་བ་དེ་ནེ་ང་ཁག་11་པ་ཁུར་རེ་ཡི་ཇ་ན་སྐུ་མདུན་ལ་མཇལ་ལེ། སྔན་མ་ཁག་10་པའི་ནང་དེ་ནེ་འབྲུག་པ་ཀུན་ལེགས་དང་ས་སྐྱ་པཎ་ཆེན་ཀུན་དགའ་རྒྱལ་མཚན་གཉིས་ཀ་མཇལ་འཕྲད་མཛད་མཁན་ནང་གཅིག་ན་གཅིག་ག་ཁེ་ན་བཙུན་ན་མོལ་ལ་མཛད་མཁན་ཚིག་ནང་ལྷུས་ནང་ཡ་དེ་ན་ཙོགས་ལ་ཁེ་ན་ས་སྐྱ་པཎ་ཆེན་ནང་འབྲུག་པ་ཀུན་ལེགས་གཉིས་ཀ་ཁེ་ན་རྫུ་འཕྲུལ་སྟན་ན་མཛད་མཁན་ནང་དེ་ནེ་སྟིང་ན་ས་སྐྱ་པཎ་ཆེན་ནི་ཁེ་ན་འབྲུག་པ་ཀུན་ལེགས་རྒྱ་ནག་ག་ཁྲིད་དེ་སྐྱོད་ད་མཛད་མཁན་ཡང་རྒྱ་ནག་ག་མ་རྫུ་འཕྲུལ་སྟན་ན་མཛད་དེ་རྒྱ་ནག་པ་ཚང་མ་ཧ་ལ་ཤུགས་ཆ་ནང་འདི་ཟུག་གི་དེ་ཁག་པའི་ནང་ང་ངེད་ཅག་ཚང་མ་ཞུས་པིན། སྔན་མ་ཁག་པོ་གཟིགས་སེ་ཡོད་ན་གཟིགས་སེ་མེད་ན་གཟིགས་ས་མཛད། སུས་མ་གཟིགས་ས་ཡོད་ན། དེ་ནེ་དེ་སྟིང་ན་ད་ས་སྐྱ་པཎ་ཆེན་མ་ན་རྒྱ་ནག་གི་ནང་ཁེ་ན་མ་སྐད་གྲགས་སྐྱོད་ཀྱག། འདི་ལན་སྔན་ལ་ལན་ཐོག་གཉིས་སྐྱོད་ཚར་ཡིན་ཀྱག། ཡོད་གསུམ་པ་སྐྱོད་ཡིན་ཀྱག། ས་སྐྱ་པཎ་ཆེན་ཀུན་དགའ་རྒྱལ་མཚན། འདི་ལན་འབྲུག་པ་ཀུན་ལེགས་རྒྱལ་པོ་ཁྲིད་དེ་སྐྱོད་དེ་འབྲུག་པ་ཀུན་ལེགས་སི་རྫུ་འཕྲུལ་མ་མང་པོ་སྟན་ན་མཛད་པ་རྒྱ་ནག་ག་མ་སྐད་གྲགས་རྫུ་འཕྲུལ་འབྲུག་པ་ཀུན་ལེགས་སི་སྟན་ན་མཛད། དེ་ནེ་སྐད་གྲགས་པོ་ཁེ་ན་དེ་ནེ་དོ་སང་མ་ཁེ་ན་ས་སྐྱ་པཎ་ཆེན་སྐྱོད་ད་མཛད་དེ། དེ་ནེ་ས་སྐྱ་པཎ་ཆེན་སྔན་ལ་ལན་ཐོག་གཉིས་སྐྱོད་ད་མཛད་ཀྱག། དེ་གསུམ་པ་ཡིན་པ། སྔན་ལ་མ་འབྱོར་མཁན་ནི་དེ་ནེ་རྒྱུ་ནོར་ནང་འབུལ་བ་ནང་དེ་ནེ་གསེར་གཡུ་བྱུ་རུ་མུ་ཏིག་དར་གོས་ཆེན་མེན་ཟེ་ཟེར་ར་ཙོགས། མ་ལ་རྟ་ཁུར་གཡག་ཁུར་ར་ཀ་ལེ་ཁྱོང་ཆ་སི་འབུལ་བ་འབྱུང་མཁན་པོ་འི་འབྲུག་པ་ཀུན་ལེགས་སི་དེ་ནེ་རྫུ་འཕྲུལ་ལི་ཀ་སྟན་ན་མཛད་དེ་དོ་ལ་ཁེ་ན་རྒྱ་མི་ཚང་མ་དད་པ་སོང་སེ་ཕུལ་ལ་མཛད་འདུག་ག་ལེ། ཡིན་ནའང་ད་ཁོང་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཅང་དེ་ཚང་མ་འདོད་པ་ནང་ཆགས་པ་ནང་དེ་ཟུག་ཅང་མེད་མཁན་སྐྱོད་པ། ཁོང་རང་ཅང་ཁོ་རང་མ་ནམ་ས་ཕྱག་སྟོང་པ་འདི་ནང་འོ་ནང་སྐྱོད་སྐྱོད་དེ་ཐི་འདུག། ཨ་ན་འདི་ངོ་ལ་ཕེབས་ས་ནང་དེ་ན་ཕྱག་སྟོང་པ་ཕེབས་ཤར་མེད་ནས་ཅང་མ་ནམ་ས་ལོག་སེ་ཕེབས་སེ་དེ་ནེ་ས་སྐྱ་ཁོ་རང་ང་བཞུགས་ཐིག་འདུག་ཨ་ལེ། ས་སྐྱ་ཞག་ཁ་ཅིག་བཞུགས་བཞུགས་པ་འོ་དེ་ས་སྐྱ་བཞུགས་ས་ན་དེ་ནེ་ལོ་ལེགས་བུ་ཁྲིད་ཟེར་མཁན་གྱི་འོ་དེ་ས་སྐྱ་ཁེ་ན་བུ་མེག་མ་ཅད་དོ་བ་ཅན་ཅིག་ནང་མ་ལྡེ་མེག་མ་ན་སྐད་གྲགས་མ་ན་སུ་ཟེར་ནང་མ་ན། ལོ་ལེགས་བུ་ཁྲིད་ཙོགས་བདེ་མོ། ལོ་ལེགས་བུ་ཁྲིད་ཙོགས་མཛེས་མོ། ལོ་ལེགས་བུ་ཁྲིད་ཙོགས་མདོག་ཅན། ལོ་ལེགས་བུ་ཨོ་ཧོ་ཟེར་རེ། ལོ་ལེགས་བུ་ཁྲིད་མ་སྐད་གྲགས་ཡོང་འདུག་ཨ་ལེ་དེ་ཁོ་ལ། ཡོད་པ་འབྲུག་པ་ཀུན་ལེགས་སི་དེ་ལོ་ལེགས་བུ་ཁྲིད་ཅིག་རང་ཟེར་འདུག་ཚང་མ། དེ་ཟུག་བདེ་མོ་གན་དེ་ཡོད་པིན་ནེ་གན་ཡོད་དེ་བསམ་སེ་པ་ཐ་བཅོས་པ། ལོ་ལེགས་བུ་ཁྲིད་བདེ་མོ་ཤ་གྲོགས་པོའི་ཐ་མེག་ཙོགས་ཤ་ཡིན་ཐིག་འདུག་ཡིན་ན་ལེ། ཆུ་གདན་དེ་ཡང་བཞུགས་སེ་ཧྲེག་གདན་ལེགས་ཤ་ནིན་ཡོད་པིན་ན་ཅིག་ཡིན་ཐིག་འདུག། དེ་ནེ་དེ་གྲོགས་པོའི་ཐ་མ་སྐྱོད། གྲོགས་པོའི་ཐ་མ་ལ་ཁེ་ན་དེ་ནེ་ཕོ་ལོང་འཇལ་འཇལ་ལེབ་ལེབ་ཕོ་ལོང་ཡོད་མཁན་ཅིག་ཡོད་ཐིག་འདུག་ཨ་ལེ། ཕོ་ལོང་ལེབ་ལེབ་མང་པོ་ཡོད་མཁན་གྲོགས་པོའི་ཐ་མ། འོ་དེ་ཕོ་ལོང་ཞིག་གི་ཀ་འདུག་སེ་ནང་ལོ་ལེགས་བུ་ཁྲིད་དེ་ཀ་ཡོད་པ་འབྲུག་པ་ཀུན་ལེགས་ཤུག་ཤུག་རྒྱབ་པོ་ན་སྐྱོད་དེ་ནང་རྒྱབ་པོ་ན་ལོ་ལེགས་བུ་ཁྲིད་ལ་ཏིག་ཁྲིད་འདུག་ཡིན་ན་ལེ། འདི་ན་ཟླ་མ་མཛད་འདུག་རྒྱབ་པོ་ན་ཤང་གཡོག་པའི་ཡང་ལག་པ་ཡིན་སྐ་ས་ཡིན། དང་པོ་ལོ་ལེགས་བུ་ཁྲིད་འདྲོག་སང་སོང་བ་བསམ་མེད་ད། དེ་ནས་ལོ་ལེགས་བུ་ཁྲིད་ཁྲ་རུག་ཡིན་ན་ལེ། ཀུ་ཅོ་ཀ་ལིང་བཏང་འདུག་ཁྲ་རུག་པད་མ་ན། ཟུ་བ་རྡུང་འདུག་འབྲུག་པ་ཀུན་ལེགས་ལ་ལེ། དེ་ན་རྡུང་འདུག་ཨི་ཟུ་བ། ལོ་ལེགས་བུ་ཁྲིད་མ་ཧྲན་ཏེ་ཁེ་ནང་། དེ་ཀ་འབྲུག་པ་ཀུན་ལེགས་ལ་རད་འདུག་ཡིན་ན་ལེ་མ་ཧྲན་ཏེ་ལེ། ཁྲས་རད་འབྲུག་པ་ཀུན་ལེགས་ཧྲན་ཏེ་ཧོ་ལ་མཛད་འདུག་པ། འགྲིག་ག་མི་འདུག་ལོ་ལེགས་བུ་ཁྲིད་ལེ། མ་འགྲིག་པ་ཅིག་དེ་ནས་འབྲུག་པ་ཀུན་ལེགས་སི་ང་ཏང་དེ་ཕྲུ་གུ་ཆུང་ངུན་རེ་ཡ། ཅི་གཏོང་ནས་ཅ་ལག་རེ་མ་བཏང་ན་ཡ་ལག་པའི་ནང་ཅ་ལག་རེ་ལྐོག་བཏང་ན་པད། ངུས་ནི་ཚག་ལུང་ཡོང་མཁན་ཅོས་སེ་པད། ཟུ་བ་ཟུ་བ་རྐང་པར་བརྡབ་ཆ་མེད་ན་ངུས་ནི། འབྲུག་པ་ཀུན་ལེགས་སི་དང་འོ་དེ་ན་ཙོགས་མཛད་འདུག་ཁོ་ལེ་ཕོ་ལོང་པའི་ཀ་ཉེ་རང་ལེ། ཡ་དཀོན་མཆོག་དེ་ཟུག་བུ་མོར་བདེ་མེད་སུའང་ཕན་མི་ཐོགས་ཤ་ཞིག་མི་ཡ་ཁེ་ནང་འདུག་ཟེར་ན་མི་འདུག་མཁན་ཅིག་དུ་ཀ་ཟུག་བུ་མོ་ཡིན་ནོག་མོ་ལེ་ཅི་མཐོང་དུ་ཅི་ཐུག་ཟེར་ན་མོ་ལ་ཙོགས་ལ་པད་རྐང་པ་ཁྲ་ཟེར་བརྡབ་འདུག་པ། ཞགས་པོ་ཁེ་ན་དེ་ཕོ་ལོང་པའི་ཀ་ཡིན་ན་ལེ། གཏམ་ཀ་ལ་ཡིན་ན་ཞབས་ས་ལ་ཙོགས་ལ་ཕོ་ལོང་པོར་རྫི་རུ་བ་ལེ་པུ་ར། འོ་དེ་ག་ཁེ་ན་ཞབས་རྗེས་སི་མ་ན་ཙོག་ཙོག་ཟ་འདུག་མ་ན་མ་ན་པད་ཕོ་ལོང་བོར་རྫིས་སེ་མ་ན་ལྡམ་མི་ན་ཞབས་སྟངས་ཀ་ན་ཙོག་སོང་ཟེར་འདུག་མ་ན་དེ་དཔེ་ཅན་ན། དེ་ཟ་ཟེར་ན་དེ་ཀ་ན་སྐྱོད་འདུག་ཉེ་རང་ལེ་མ་ན། མུཌ་ཁ་རབ་སྐྱོད་དེ་སྐྱོད་པ། ཏིང་པོ་ན་ཨ་དེ་ལོ་ལེགས་བུ་དེ་ནི་རྒྱབ་པ་ལྟ་ཙ་ན་བ་མ་ན་ཕོ་ལོང་པི་ཀ་པད་ཞབས་རྗེས་སི་ཙོག་ཙོག་ཅོ་སོང་འདུག། དེ་ཏིང་ན་ཁེ་ན་ལོ་ལེགས་བུ་ཁྲིད་དེ་ཟེར་འདུག་ཉེ་རང་འདི་འདུག་དེ་སྒྲུབ་སྐྱོན་ཡོང་སེ་ང་ནི་དེ་ན་དར་པ་ད་སྟན་མ་ན། དཔེ་བོ་ར་ནང་ཟེར་འདུག་པ་ཅིག་མི་མ་ཡིན་ནང་། མ་ན་མ་ན་འདི་ཨ་སི་ལ་འདི་སྒྲུབ་སྐྱོན་ད་སངས་རྒྱས་ངོ་ཟིན་ཐིག་འདུག་རྫུ་འཕྲུལ་མ་ན་མ་ང་ཅན་ཡོད་མཁན་མ་ན་འདུག་མ་ན་བདེན་པའི་སངས་རྒྱས་ཟིན་ཐིག་འདུག་པ་ཅི་འདུག་ཨེ་ནས་ཟེར་པ་མ་ན་དེ་ཕོ་ལོང་པི་ཀ་མ་ན་ཞབས་རྗེས་དེ་ཙོག་ཙོག་ཅོ་སེ་འདུག་ཟེར་པ་མི་ཚང་མ་གཅིག་ལྟ་སོང་གཉིས་ལྟ་སོང་། འོ་དེ་ས་སྐྱ་ཁུ་རི་ན་མ་སྐད་གྲགས་སྐྱོད་འདུག་ཉེ་རང་ལེ་པ་ཞབས་རྗེས་འདུག་ཟེར་རེ། འོ་དེ་ཕོ་ལོང་འོ་དེ་དེ་རྡོ་ལེབ་ག་ཀ་ཁོང་ཞབས་སི་རྗེས་ཡོད། དེ་འོ་ཁེ་ན་དག་ས་ས་སྐྱ་དེ་འོ་ཞེ་དག་སང་མ་མཇལ་རྒྱུ་ཡོད་ཀྱག་མོ་ལེ་འདུག་དཔེ་ཅན་ན། སྐྱོད་པ་སང་ན་དེ་ནས་ད་ལོ་ལེགས་བུ་ཁྲིད་ནང་ང་སླེབས་འདུག་ཉེ་རང་ནང་ང་སླེབས་སེ་ན་བསམ་པ་བཏང་སེ་འདུག་པ་ད་མ་ཆོ་མེད་སོང་མ་ན། ཙི་ཟུག་པད་རྫུ་འཕྲུལ་ཅན་ནི་ཁེ་ན་གྲུབ་ཐོབ། དེ་ནས་སངས་རྒྱས་ངོ་བཞུགས་སེ་ཡིན་ཀྱག། ཅི་གཏོང་ཞིག་དོན་དག་ཅིག་ཡོད་དེ་མེད་ནས་ཁེ་ན་ཁོང་དོ་མཛད་ཆ་མེད་ནོ། ང་མ་ན་ཁྲ་སེ་མ་ན་འདུག། དོན་ནང་ལྡན་པའི་ལས་ཤིག་སྒྲུབ་མ་བཅུག། ཆོ་མེད་སོང་བསམ་སེ་འགྱོད་འདུག་ཉེ་རང་མ་ཧྲན་ཏེ་འགྱོད་པ་སྐྱོད་དེ། དེ་ནས་སྐེམ་ཞིག་གེ་མེ་ཆབ་སྐྱན་གྱི་གང་ཟེར་རང་ད། དོ་བསྣམས་སེ་ཁུར་རེ། དེ་ནས་འོ་དེ་ལོ་ལེགས་བུ་ཁྲིད་ཁེ་ན་འབྲུག་པ་ཀུན་ལེགས་བཞུགས་ས་མཇལ་ལ་ཆ་ཉེ་རང་ལེ། མཇལ་ལ་སྐྱོད་དེ་དེ་ནས་ལག་གཉིས་ཐལ་མོ་སྦྱར་རེ་ཕྱག་འཚལ་ལེ། བླ་མ་མཁྱེན་ཉེ་རང་སངས་རྒྱས་ངོ་ཡིན་པ་ངོ་མ་ཤེས། མཐོལ་ལོ་བཤགས་སོ། ང་མ་ཤེས་སོ། དེ་ནས་ང་འདི་སྐྱེམས་པོ་ཁུར་རེ་ཉེ་རང་ཞུས་སེ། དེ་ནས་ལུས་འབྲེལ་ཅིག་ཞུ་བ་མཇལ་ལེན། ང་ལུས་འབྲེལ་ཅིག་གནང་བ་མཛད་ཟེར་འདུག་ད། ཁོང་ན་མཉམ་པོ་ལུས་འབྲེལ་མཛད་ཟེར་རེ། ཁོང་ན་ཁོ་རང་ན་ཁོ་རང་ཡོངས་སེ་ཕུལ་འདུག་ག་རེ། ཕུལ་པ་ཡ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 ་ད། ག་ཀ་སྒོ་ཤར་པིན་དེ་ག་ནི་ཁྱེད་རང་མ་བཏང་སྟ། ད་དེ་རིང་ཁྱེད་རང་རང་ནང་རང་ཡོངས་སེ་དུ་ང་ལྟ་ད་ཁྱོངས་པ། ད་ཡིན་ན་ག་རེ། ཙ་པིག་སྟན་པ་ག་རེ་མ་ན། དོ་དོ་ག་སྟན་པ་མ་ན་ཧལ་པོ་ལས་པོ། ཙ་པིག་སྟན་ཐང་ཟེར་འདུག་ཡིན་ན་ལེ། དེ་པ་ཅིག་ཨ་དེ་ལོ་ལེགས་བུ་ཁྲིད་དེ་སྟན་འདུག་ཡིན་ན་ལེ། ན་བཟའ་ཕུད་དེ་སྟན་པ་སང་ན་འབྲུག་པ་ཀུན་ལེགས་ཁོང་རང་སང་། དེ་ནས་ཁོང་རིའི་ན་བཟའ་ཕུད་དེ་ཁོང་ཕྱག་མཚན་བང་སྟན་ན་མཛད། དེ་བོ་སྟན་ན་ཡ་ལོ་ལེགས་བུ་ཁྲིད། དུ་མ་ན་ཚོང་པོ་མི་འདྲི་ཡོག་ང་ཏང་ཡིན་སྐ་ཚོང་ཁོ་རང་མོ་ལེ། ཚོང་པོ་འགྲིག་ཆ་ཞིག་མ་སོང་། ཅི་ཡ་ཟེར་ན་ང་ཡ་ངའི་དུ་ལ་ཁེ་ན་ཀིར་ཀིར་གྱི་སྒོ་ཤར་པིན་ཨ་ཐོ་མ་ན་ཁྱེད་རང་གྲུ་གསུམ་གྱི་འདུག། ད་འདི་ཡིན་ཚང་མ་ན་མི་བཟོབ་སོག་འདི་ཀ་ཚོང་འགྲིག་ཆ་མི་འདུག། ང་མི་དགོས། གོན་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 མགྱོགས་པ་མགྱོགས་པ་གོན་མོ་ལེ་ཁོང་རང་སང་ན་བཟའ་བསྣམས་འདུག། ཨ་ལོ་ལེགས་བུ་ཁྲིད་ལའང་གོན་བཅུག་འདུག་ཉེ་རང་ལེ། ད་དེ་ཀ་ན་དོན་དག་པོ་ཁེ་ནང་སྒྲུབ་སྨྱོན། འོ་ཏོག་ཙི་དེ་ཕྱག་ལས་ང་ཏང་འཇིག་རྟེན་པ་ཧ་མི་གོ་ཆ་མཛད་ཆ་ནང་ང་ཏི་འཇིག་རྟེན་ནི་དེ་འཇིག་རྟེན་ཆོས་བརྒྱད་དེ་མིག་ན་ལྟ་ན་ང་ཏང་ཙོགས་སེ་རྨོངས་པའི་མིག་ན་ལྟ་ན་ཁོང་ཅི་མཛད་ཀ་ནི་བྱ་བ་ངུན་ལ་ཁེ་ན་པ་ད་ལོག་སྐྱེས་བཏང་ཆ་ནང་དེ་ནི་ཨ་སི་ལ་སྨྱོན་པའི་ལ་འདུག་བསམ་ཆ་མི་ནི། དེ་ཚང་མའི་ནང་ཁེ་ན་རང་བཞིན་ནི་ཁེ་ན་དོན་དག་ཡོད་དེ་ཅི་གཏོང་ཞིག་སེམས་ཅན་གྱི་འགྲོ་དོན་ཡོད་དེ་མིན་ནི། དེ་དུས་ཤིག་སྐབས་ཤིག་ཨ་ཟུག་ཞིག་ཡོད་དེ་མིན་ནི་ཁོང་དེ་ཚང་མ་མར་སྒོ་སེ་ཐིག་མི་འདུག་ཨ་ལེ། ཨ་སི་ལི་རང་བཞིན་འབྲུག་པ་ཀུན་ལེགས་དང་། དེ་ནི་ཁོང་ལུས་འབྲེལ་ཟ་ལ་མི་འདུག་མ་ན། མ་ན་ལུས་འབྲེལ་ཟ་ལ་མི་འདུག། མ་མཛད་པ་ཚང་མ་དེ་ནི་ད། བླ་མ་སངས་རྒྱས་དངོས་དང་མཇལ། དེ་ནས་བླ་མ་ཉེ་རང་ཡང་དག་ས་དེ་མཛད་མཁན་པོ། ངའང་སྟན་བཅུག་ཉེ་རང་སང་སྟན། ང་ཁེ་ན་ཉེ་རང་ན་མཉམ་པོ་ལུས་འབྲེལ་ཅོ་ཅ་སི་འདོད་པ་སྐྱེ། དེ་སྟིང་ན་ཚོང་མི་འདྲི་ཡོག་ངན་ཆ་མི་འདུག་བཟོ་ཤ་མི་འདུག་མོ་ལེ། ཉེ་རང་ཁེ་ན་ལུས་འབྲེལ་གནང་བ་མ་མཛད་ས་ལ་མ་མཛད། འོ་དེ་ན་མཉམ་པོ་ཁེ་ན་ངའི་ཁེ་ན་ལུས་ལ་ཡོད་མཁན་ནང་སེམས་སེ་ཡོད་མཁན་ནི་འདོད་ཆགས། ང་ཏང་འདི་ཕོ་མོའི་འདོད་ཆགས། དོ་མ་ན་པད་མེད་མཁན་སོང་མ་ན། སེལ་མ་ན་ངའི་སེམས་པ་ཁོ་རང་འགྱུར། ད་བླ་མ་མཁྱེན། ཐུགས་རྗེ་བཀའ་དྲིན་སྐྱོད་དེ་ཐབས་ཡོད་ན་ནི་ང་ཞབས་ཕྱི་ཡ་ཁྲིད་ད་ད་འགྱུར། ཡིན་ན་ཁེ་ན་ཁོང་རབ་གལ་ཏེ་ང་རབ་ཀ་ཡིན་ན། བླ་མའི་སྤྱན་ན་ང་ཁེ་ན་རབ་འདུག་བསམ་ན། དེ་ནི་ང་ཞབས་ཕྱི་ཁྲིད་ད་ཚ། རབ་མེད་ད་ང་འབྲིང་ཞིག་མེད་ནི་མེད། བླ་མ་མ་མཁྱེན་ན། བླ་མའི་སྤྱན་ན་ཁེ་ན་ང་འབྲིང་ཞིག་མེད་ནི་མི་འདུག་ཐུགས་ལ་དགོངས་ན། དེ་ནི་ང་ཨེན་པའི་རི་ཁྲོད་ཅིག་ཡ་སྐྱ་ལ་ཚ་ཡོད། ད་རབ་ཡང་མེད་ང་འབྲིང་ཡང་མེད་མཁན་ཞིག་ཡོད་ན་ནི། དེ་ནི་མ་ན་བླ་མའི་ཞབས་ལ་ང་འཐམས་སེ། ངའི་ཁེ་ན་སྐྲ་བཅད་དེ། དེ་ནི་མིང་པོ་བསྒྱུར་ཏེ། དེ་ནི་ལུས་པོ་ཅིག་བསྒྱུར་ཆ་ཟ་མོལ་འདུག་ད། རབ་ཏུ་བྱུང་ཟེར་རེ་འོ་དེ་ལོ་ལེགས་བུ་ཁྲིད་དེ། ལོས་པ་དེ་ནི་བླ་མ་གསུང་བ་མཛད་འདུག་ད་རབ་ནི་ང་ཐུབ་ཆ་མི་འདུག་མོལ་འདུག་ང་ཅོ་ཐུབ་ཆ་མི་འདུག་ང་ཁྱེད་རང་ཁྲིད་ལོང་ནང་ཁྱེད་རང་ཁྲིད་དེ་འགྲུལ་ཆ་ནང་དེ་ཚང་མ་ཅོ་ཆ་དེ་ཐབས་སང་མེད་དུས་སང་མེད། ད་ཁོང་ཀ་ན་ཀ་སྐྱོད་བཏང་མཁན་དེ་ཚོ་ཀ་ན་དེ་ལོ་ལེགས་བུ་ཁྲིད་ཅིག་ཁྲིད་དེ་འགྲུལ་ལེ་ཉེ་ན་ལེ། དེ་ང་ཉན་ཆ་མེད་མོལ་འདུག་ཁྲིད་ད་ལ། ཁྲིད་ད་ནི་ང་ཉན་ཆ་མེད། རི་ཁྲོད་ཅིག་འགྲིམ་བཅུག་ཟེར་འདུག་ཁྱེད་རང་ལྟ་དེ་རི་ཁྲོད་པོ་ལ་ཁྱེད་རང་མི་ཆུན་ད། དག་ས་ཁྱེད་རང་མི་ཆུན་རི་ཁྲོད་པོ་ལ། ད་དོ་སང་ཁྱེད་རང་ཨ་སི་ལ་ཟེར་དེ་དེ་ཐ་མ་ཁྲིག་ར། ངའང་ཁྱེད་རང་བཏང་ཉན་ཆ་ར་ཁྱེད་རང་སང་དོ་ནན་ཉན་ཆ་ནོ། ལུས་པོ་ཅིག་བསྒྱུར་རང་ཡིན་ནི་མོལ་འདུག་དེ་ནས་ལུས་བསྒྱུར་ར་ཟེར་དེ་ཀ་ཁོང་ལུས་བསྒྱུར་འདུག་ཡིན་ན་ནི། ད་རབ་ཏུ་བྱུང་ཀ་ཡིན་ཙོགས་ཤིག་ཅོ་སེན་ཐིག་འདུག་པ། དེ་ནས་ལུས་བསྒྱུར་རེ་སྟིང་ན་དེ་ནས་བླ་མ་ལག་གཉིས་ཐལ་མོ་སྦྱར་རེ་ཞུ་རུག་ད། མིང་གི་ཡང་སོ་མེག་སལ། ང་དེ་རིང་ན་དེ་འོ་ལ་ཞུས་པ། ཡ་ཡ་ད་མིང་གི་བདེན་པའི་བཏང་དགོས་པ་ཁྱེད་རང་ལོ་ལེགས་བུ་ཁྲིད་ཁོ་རང་ཟེར་རེ་མིན། ལོ་ལེགས་བུ་ཁྲིད་ཟེར་ན་ཁྱེད་རང་སྔ་ནས་དྲན་ན་དེ། བུ་མོ་བདེ་མོ་མི་ཚང་མ་རྩ་ལེན་འདུག་མཁན་པོ་ལ་བསྒྱུར་རེ་འདུག་ཆ་ནོག་ད་ཁྱེད་རང་ལུས་བསྒྱུར་རེ་ཁྲིད་ན། མིང་གི་ཁྱེད་རང་བཏང་དགོས་ཆ་ནོག་ད་ག་ཟུག་ཅིག་བཏང་ག་རེ་མིང་གི་ཁྱེད་རང་ག་ཟུག་ཅིག་དགོས་ཆ་རག་འོས་པ་ཅིག་དེ་ནས་ཁོང་ཟེར་ཨ་ཟུག་ཟེར་འདུག་ཉེ་རང་ལེ། ལོ་ལེགས་ཨོ་དི་ཨ་ཟུག་ལོ་ལེགས་བུ་ཁྲིད་ཟེར་འདུག་ང་མིང་ཁྱེར་ན་མ་ལ་ཁྱབ་ཆེན་མོ། ངའི་མིང་ཚོར་ན་མ་ལ་ཐག་རིང་ཐག་རིང་སི་ཡུལ་ཚང་མ་ཁྱེར་ན་སྐད་གྲགས་ཆ་ཆ། ངའི་མིང་པོ་ཁྱབ་ཤ། ཀ་ན་ཀ་ཚོར་ཆ་སི་མིང་ཅིག་ཐུགས་རྗེ་མཛད་ཞུ་ཉེ་རང་ལེ། ཁྱབ་ཤན། འདི་ན་ཁྱབ་ཞུས་སུ་འདུག་པ། མོ་ན་རེ། ང་ལ་མིང་ཁྱབ་ཆེ་བ་ཞིག་ཞུ་ཟེར་བ། ཁྱབ་ཤན་མིང་ཁྱབ་ཤན་སལ་ཞུས་པ། དེ་ནས་ཁོང་མོལ་འདུག་ཡ་ཡ་ཁྲིག་རག་ཁྲིག་རག་མོལ་འདུག་ས་ཆུ་མེ་རླུང་ནམ་མཁའ་སྒྲོལ་མ་དག་ས་ག་ཟུག་ཅིག་ཆ་ཆ་ར་ག་རེ་མོལ་འདུག་ཡ་རེ། ས་ཆུ་མེ་རླུང་ནམ་མཁའ། ཁྱབ་ཤན་ནི་ནོག་པ་རེ། ས་ཙམ་ཅི་ནོག་འཇིག་རྟེན་དུ་གང་མ་ས་ཡ་ནོག་ཆུ་ཁྱེར་ན་ཁྲིད་རྒྱ་མཚོ་ཆེན་མོ་ནོག་མེ་ཁྱེར་ན་ཉི་མ་ཡ་ནོག་ནམ་མཁའ་ཁྱེར་ན་མཐའ་མེད་ཀྱག་དོ་སང་ཁྱབ་ཤན་ཅིག་ཅི་ཡོང་ཅན་ཁྱབ་ཤན་ཅིག་ཁྱེད་རང་མ་ན་མིང་ཁྱབ་ཁྱབ་སྐ་ཉིར་དགོས་སེ་ཙི་པ། ས་ཆུ་མེ་རླུང་ནམ་མཁའ་སྒྲོལ་མ་དག་བསྟན་པ་ག་ཟུག་ཅིག་ཆ་ཆ་རག་འགྲིག་ཆ་རག་མི་ནག་ལོས་པོ་ཅིག་དེ་ར་མི་དགོས་སྙན་པོ་ཞིག་གསུང་མོལ་འདུག་གི་ན་ནི། དོ་ལྟར་གོ་ཆ་མི་འདྲ་འགྲིག་ཆ་མི་འདྲ། ད་མིང་པོ་སྙན་པེག་ས་རང་མ་ན་མི་ཡ་ཚོར་ལ་བདེ་མོ་ཚོར་ཆ་སྙན་པེག་ས་རང་ཟེར་འདུག་ད། དེ་ནས་ཁོང་མོལ་འདུག་པི་ཝང་གླིང་བུ་སྒྲ་སྙན་སྒྲོལ་མ་གྱིས་དང་མོལ་འདུག་ཡ་འགྲོག་པ་ནི་ད་པི་ཝང་གླིང་བུ་སྒྲ་སྙན་སྒྲོལ་མ་ཟེར་རང་འགྲོག་པ་ནི་འགྲིག་ཆ་རག་པ་དེ་མོལ་འདུག་སྙན་པོ་གཏོང་ཟེར་ནོག་པ། སྙན་པོ་ཞིག་ཡོད། པི་ཝང་ཀོ་པོང་ཡོད། གླིང་བུ་སྒྲ་སྙན། པི་ཝང་གླིང་བུ་སྒྲ་སྙན་སྒྲོལ་མ་ཟེར་དང་ཡ་ཡ་འགྲིག་ཆ་མི་འདྲ་མོལ་འདུག་ཟེར་པ་ཅིག་དེ་ནི་ཁོ་ཟེར་འདུག་དེ་ངོ་ཚ་བ་འདུག་འཇིགས་སུ་རུང་བ་ཞིག་ཞུ་ཟེར་བ། ད་དོ་ངོ་ཚ་ཆ་ཞིག་ཁྲེལ་ཆ་ཞིག་རག་པ་པི་ཝང་གླིང་བུ་ཟེར་ན་མ་ན། མ་ངའི་མིང་པོ་ཚོར་ན་མི་ཚང་མ་འཇིགས་ཆ་ཞིག་པ་ཟིལ་ཆ་ཞིག་མ་འདི་ཟུག་ཞིག་ས་ལང་ཆགས་ཚ་བླ་མ་མཁྱེན་ཟེར་འདུག་ངེ་རང་། ཡ་རེ་འཇིགས་ཆ་ཞིག་ཀྱང་བསྟན་ད་ཁྱེད་རང་འཇིགས་ཆ་ཞིག་མིང་ཅིག་དགོས་ན་ད་ཅི་བཏགས་ཚར་རོ་བ་རེད། སྟག་གཟིག་དོམ་དྲེད་དུག་སྦྲུལ་སྒྲོལ་མ་བཏགས་ས་ན་ག་ནི་ཆ་ཆ་རག་མོལ་འདུག་སྟག་གཟིག་དོམ་དྲེད་དུག་སྦྲུལ། སྟག་པ་སྟག་སོང་ཊའི་གར། གཟིག་ལེ་པར་ཡིན་ན་ལེ། སྟག་ཊའི་གར་སོང་གཟིག་ལེ་པར། དོམ། དུག་སྦྲུལ་སྒྲོལ་མ། སྟག་གཟིག་དོམ་དྲེད་དུག་སྦྲུལ་སྒྲོལ་མ་བཏགས་སོང་ཡ་ནི་ཁྱེད་རང་མར་འཇིགས་ཤ་ཞིག་ན་རག་ན་ཡ་འགྲིག་ཆ་རག་ག་དེ་འགྲིག་ཆ་རག་མི་འདྲ་མོལ་འདུག་འོར་པ་ཅིག་ དེར་ཞབས་ན་གི་མིང་ཡིན་པས། འཇམ་པོ་ཞིག་ཞུ་ཟེར། ད་དོ་པ་འཇིགས་ཤ་ཞིག་ཞབས་ན་ནི་མིང་ཅིག་ཇག་པའི་མི་འདྲག་པ་བླ་མ་མཁྱེན་དོ་ད་དེ་རིགས་མ་ཚོར་ང་། ད་མིང་པོ་འཇམ་པོ་རིགས་ས་ལང་འཇམ་པ་རིགས་མིང་འཇམ་པོ་དེ་རིགས་ས་ལང་མ་ཟེར། ད་འཇམ་པོ་གཏོང་ཟེར་པ། ད་དང་སྒོ་ཆེན་མར་སི་སྒྲོལ་མ་ད་ཏག་གཏོང་ན་ག་ནི་ཆེ་ཆ་རག་ནི་ག་རེ་ཁྱེད་རང་འཇམ་པོ་རང་དགོས་ན། ད་དང་སྨན་རྫས། ད་སྨན་རྫས་མར་སི་སྒྲོལ་མ། ཡ་དེ་ཏག་གཏོང་ཡ་དེ་འཇམ་ན་ག་ཟུག་ཅིག་ཆ་ཆ་རག་འགྲིག་ཆ་རག་མི་དྲག་པོ་འདུག་འཇམ་པོ་དགོས་ན། ད་སྨན་རྫས་ཡིན་ནོ་པོ་ད་ད་ན་སྨན་རྫས་ང་རང་འཇམ་པོ་ནོ། བླ་མ་ནི་སྐུ་སྐྱེད་ཀྱང་གསུང་གི་འདུག་བླ་མ་མ་ན་བཙུན་ན་མོ་ཆ་ལང་ནི་མ་མཁས་པ་འདུག་མ་ན་སེམས་ཧྲག་ཆ་བཙུན་ན་མོ་ཆ་ལ་མ་མཁས་པ་འདུག་ང་ཅ་བཞུགས་འདུག་མ་ན་ཟེར་འདུག་ཨ་རེ། བླ་མ་ནི་སྐུ་རྩེད་ཀྱང་སྐུ་རྩེད་རྩེད་མོ་རྩེད་ཆ་ང་ཏང་ཧང་སྤ་ཟ་ཆ་མ་གསུང་གི་འདུག་མིང་ཡིད་དུ་འོང་བ་ཞིག་ཞུ་ཟེར། མིང་པོ་ཁོ་རང་ཚོར་ན་ཡིད་དུ་ཡོང་ཆ་སྤད། ངའི་མིང་པོ་ཚོར་ན་ང་ཁྱེད་ན་ཡིད་སེམས་ལ་འཁོར་ཆ་ཡིད་དུ་འོང་བའི་མིང་ཞིག་ས་ལག་ཞུ། ཀ་ར་པུ་རམ་སྦྲང་རྩི་སྒྲོལ་མ་བཏགས་ན་ཅི་རག་མ་ནང་། ཅི་ཟེར་འདུག་ལྟར་དང་གོ་ཆེ་ན། བླ་མ་ནི་སྐུ་ཚེ་ཡང་འདུག་མིང་ཡིད་དུ་འོང་བ་ཞིག་མ་མིང་ངར་མེད། ལྟོ་ཅན་ཞིམ་པེག་ཡིད་དུ་འོང་བའི་ས་ལང་ཡུས་པ་ཨེ་ནེ་འོ་ས་ལ་ད་འདུག་ད་མིང་པོ་ལ། པའི་མིང་པོ་ལ་ས་བཏང་འདུག་ཡིན་ན་ལེ། ཀ་ར་པུ་རམ་སྦྲང་རྩི་སྒྲོལ་མ་གི་བཟང་གསུངས་འདུག་ཁ་ར་ཀུ་རམ་སྦྲང་རྩི་སྦྲང་རྩི། མི་ཤྲི། དེ་ནས་ཀུ་རམ། ཧོ་ནི་སྒྲོལ་མ། ཡ་ག་ཟུག་ཆ་ཆ་རག་དེ་འགྲིག་ཆ་རག་མི་འདྲ་མ་ན་ཞིམ་པེག་མ་ན་མིང་པོ་ཁྱེད་ན་སྤྲོ་ཆན་ཅིག་པ་ཡིད་དུ་འོང་བའི་གོ་ཤར་ན་དེ་འགྲིག་ཆ་མི་འདྲ་ཀ་ར་ཀུ་རམ་སྦྲང་རྩི་སྒྲོལ་མེག་བཏགས་བཏང་ན་མོལ་འདུག་ཀ་ར་ཀུ་རམ་སྦྲང་རྩི་སྒྲོལ་མ་གི་ཐམས་ཅད་ངེད་ཀྱི་སེམས་ལ་བབས་པ་མ་སོང་། ཐམས་ཅད་ངེད་ཀྱི་སེམས་ལ་བབས་པ་མ་སོང་། ད་ཁྱེད་རང་དེ་མོལ་མཁན་ཚང་མ་ད་སྟག་གཟིག་དོམ་དྲེད་དུག་སྦྲུལ་སྒྲོལ་མ་ནང་ད་ཁ་ར་ཀུ་རམ་སྦྲང་རྩི་སྒྲོལ་མ་ནང་ད་ས་ཆུ་མེ་རླུང་ནམ་མཁའ་སྒྲོལ་མ་ནང་ད་ཅི་ལོ་ཙམ་ཞིག་ས་ད་མ་ན་དེ་ཚང་མ་ཅང་པི་ཝང་གླིང་བུ་སྒྲ་སྙན་སྒྲོལ་མ་ནང་དེ་ཚང་མ་ངའི་སེམས་ལ་མ་འགལ་བླ་མ་མཁྱེན་ཕྱག་འཚལ་མ་ན་ཨ་རེ། ང་རང་འཁོར་བ་ལ་ཞེན་པ་ལོག་ཆོས་བྱས། བླ་མ་བཟང་པོ་ན་སྐྱབས་སུ་ཞུ་བའི་མིང་ཞིག་ཞུ་ཟེར། ད་ང་འཁོར་བ་ཞེན་ཆགས་སྐྱེ་བླ་མ་ཉེ་རང་ན་མཇལ་ལེ་མཇལ་ལ་ཅིག་དེ་ནས་ལྷོ་ཆོས་སི་ཕྱོགས་ལ་སོང་། དེ་ནས་ང་ཆོས་ལ་འཇུག་ཅེས་སི་ཁེ་ཕི་ཡ་ཁེ་ན་བླ་མའི་ཞབས་དྲུང་ང་ཐམས་སེ་འདི་ག་འདུག་སེ་ནོག་དེ་ན་རྟེན་འབྲེལ་ཚོགས་ཤ་ཞིག་དོ་ན་འགྲིག་ཅེས་སི་བཟོ་ཤ་སི་མིང་ཞིག་ས་ལང་ད་ཞུས་སེ་ཞུས་པ། ཞེན་ལོག་ཆོས་བྱ་ས་སྐྱབས་སྒྲོལ་མ་བཏང་ན་ག་ནི་ཆ་ཆ་རག་ཡིན་ནི་ཡོང་འདུག་ཞེན་ལོག་འཇིག་རྟེན་ན་ཞེན་ལོག་ཆོས་སྐྱབས་ཆོས་སི་ཕྱོགས་ལ་སེམས་ཆོས་བྱ་ཆོས་བྱ་བྱ་ཟེར་ཕི་ཡ་ཨ་ཟུག་བླ་མའི་ཞབས་བཟུང་ག་ནི་ན་ཞེན་ལོག་ཆོས་སྐྱབས། ཞེན་ལོག་ཆོས་བྱ་ས་སྐྱབས་སྒྲོལ་མ། ག་འདི་ཆ་ཆ་འོ་བཏགས་བཏང་ན་ཟེར་འདུག་ཉེ་རང་། ཡོང་ད་ཡོང་ད་རུང་འདོད་པ་རང་མ་བྱུང་ཟེར་བ། ཡོང་ད་ཡོང་བླ་མ་མཁྱེན་འགྲིག་ད་འགྲིག་ཆ་རག་ད་དུའང་མ་ན་ཞེན་ལོག་ཆོས་བྱ་ས་སྐྱབས་སྒྲོལ་མའང་འགྲིག་ཆ་རག་པ། མར་མེན་ཅེག་མི་འདྲག་མ་མེན་ཁ་ཅིག་མི་འདྲག་དོ་འགྲིག་ཆ་ཙོག་རག་པ། ད་དོ་སང་རྒྱ་རིག་ས་ནང་ཡང་ཡི་མ་ན་མ་ན། ཡོད་ད་ཡོང་ད་རུང་འདོད་པ་རང་མ་བྱུང་ཟེར། མ་ན་ད་ང་ཨ་སི་དེར་གོ་སྐབས་ངའི་སེམས་ལ་བབས་ཀ་ང་བདེ་མོ་ཚོར་ཆ་ཞིག་ད་དུའང་མི་འདྲག་མོ་ཞུ་རུ་ག་ལེ། དེ་ནི་ད་མ་ན་བཙོག་པོ་མོ་ལ་ད་འདུག་རྒྱུ་འདོད་ངོ་ཚ་ལྷ་ཆོས་སྒྲོལ་མ་གིས་དང་གསུངས་འདུག་ད། བུ་ཚ་ནང་མཉམ་པོ་སྦྱོར་བ་ཅོ་ཅེས་སི་འདོད་པ་མ་ང་ཅན་ཡོད་མཁན། ཡིན་ནའང་ལྷ་ཆོས་ཅོ་སེ་ཁེ་ནང་མ་ཡོང་གོ་ས་མེད། ང་དོ་ཙོག་ཆོ་ཀ་ནི་བུ་མོ་མེན་ཟེར་མཁན་སྒྲོལ་མ་བཏགས་བཏང་ན་ག་ནི་ཆ་ཆ་རག་མོ་འདུག་རྒྱུ་འདོད་ཆོས་བྱ་ལྷ་ཆོས་སྒྲོལ་མ་གིས་དང་གསུངས་པ། གོང་གི་དེ་ལྟོར་ན་ལྷ་ཆོས་སྒྲོལ་མ་ཞེས་ཞུས་ཞུས་པ། ད་དེ་སྔ་ནས་དེ་གཉིས་པོ་བོར་སལ། ལྷ་ཆོས་སྒྲོལ་མ་འགྲིག་ཆ་རག་པ་བླ་མ་མཁྱེན་ཕྱག་འཚལ་ཞུ་རུག། འདི་ན་བཞི་གསུང་མཁན་འདི་ན་སྔ་ནས་དོ་བོར་སལ། མཇུག་གི་གཉིས་པོ་ཁྱེར་ན་འགྲིག་ཆ་རག་བླ་མ་མཁྱེན་ལྷ་ཆོས་སྒྲོལ་མ་ང་མིང་ང་སལ་ཞུས་པ། དེ་ག་གིས་དང་གསུངས། འོ་མགྱོགས་པ་མགྱོགས་པ་ཡང་འགྲིག་ཆ་རག་པ་ད་ཁྱེད་རང་དེ་རིང་ན་ཡང་ད་ལྷ་ཆོས་སྒྲོལ་མ་ད་ག་ན་ཧེ་གསུང་བ་མཛད་འདུག། ཡོད་པ་ཁོང་མིང་ཡང་ཁྱེར་ན་ལྷ་ཆོས་སྒྲོལ་མ་ད་ག་མཛད་འདུག། དེ་ནས་ཁོང་ཁྱེར་ན་ཁྲིད་ད་མཛད་འདུག། དེ་ནས་ཁོང་ང་ཁྱེར་ན་ཆོས་གསུང་བ་མཛད་འདུག། དེ་ནས་ཁོང་ང་དབང་ལུང་ཁྲིད་མན་ངག་དེ་ཚང་མ་མང་པོ་སལ་ལ་མཛད་དེ། ད་ཁོ་ང་ཏང་ཡང་སྔན་ལ་ཕར་ཟེར་མྱོང་མཁན་འདི་ཚང་མ་ཁྱེར་ན་ཚེ་སྔོན་ནི་ལག་རྗེས་ཡོད་མཁན། ཚེ་སྔན་མ་ཁྱེར་ན་འབྲུག་པ་ཀུན་ལེགས་ནང་མཉམ་པོ་འབྲེལ་ཡོད་མཁན། བླ་མ་སློབ་མའི་འབྲེལ་ཡོད་མཁན། དེ་ནས་བག་ཆགས་བཟང་པོ་ཡོད་མཁན། དག་ས་ང་ཏང་བླ་མ་སྐྱེས་བུ་དམ་པ་ཚང་མ་ང་ཏང་ཁྱེར་ན་ཙམ་ཞིག་མི་ཚེ་སྐྱེལ་སྟངས་ཤེས་སེད། མི་ཚེ་ཕུད་ད་ཤེས་དགོས་སེད། ང་ཏང་མི་ཚེ་ཁྱེར་ན་ཕུད་ཆ་སི་ཕི་ཡ་ང་ཏང་མི་ན་མི་ན་ཅོ་ནོག། ང་ཏང་ཁྱེར་ན་ཀི་ཏབ་སི་ར་ནོག། ཡོན་ཏན་ལྷབ་བ་ནོག། ཚོང་ཅོ་ནོག། ལ་ཅོ་ནོག། ས་ཞིང་བད་གད་ཅོ་ནོག། ཁ་གྲབ་ལག་བཏང་ནོག། ད་ང་ཏང་ད་ཧྲི་ཅུ་ཅོ་ནོག། མི་ན་མི་ན་ཅོ་ནོག་པ་ན་ང་ཏང་མི་ཚེ་ཕུད་སྟངས་མི་ཚེ་རྒྱལ་ལ་ཅོ་སེ་ཕུད་ཆ་སེ་བརྩོན་འགྲུས་ཅོ་སེ་ནོག་པ་ད། འོ། ཙམ་ཞིག་ཁྱེར་ན་འདི་མི་ཚེ་ཁྱེར་ན་ཕུད་སྟངས་ཡིག་ཕི་ཡ་ཁྱེར་ན་ང་ཏང་བརྩོན་དགོས་སེ་རྒྱ་ནག་ཚེ་ཐོག་ལ་ཤི་ཡང་ཤེས་དགོས་ཤ་ལ་བརྩོན་དགོས། ཡག་ཤི་ཤི་ཆ་ཟེར་ནོག་པ། ཤི་ཆ་ལ། Dying is an art ཟེར་ར་མི་འདུག། If life is an art, living a meaningful life is an art, then dying is also an art. ཤི་ཡ་ཤེས་དགོས་ཤ་སང་ཁྱེར་ན་མ་ཁག་ཅན་ཡིན་ཐིག་འདུག་པ། དེ་རིང་ང་ཏང་ཁྱེར་ན་ང་ཏི་རྣམ་ཤེས་སི་ནང་ལས་བཟང་པོའང་མང་པོ་བསགས་སེ་ཡོད་ཀྱག། ངན་པའང་མང་པོ་བསགས་སེ་ཡོད་ཀྱག། ཐོག་ལ་ཤི་ཀི་མ་ལ་ཁྱེར་ན་དེ་ལས་བཟང་པོ་བསགས་མཁན་ཚང་མ་ཨིད་ཏུ་མ་ཡོང་ང་ད་ག་མ་འབིང་ང་ངན་པ་བསགས་མཁན་རེ་པད་ངས་ང་དུ་གལ་ཏི་སོང་སོ་ང་དུ་མེན་མཁན་ཅོ་སོ་ང་དུ་སྡིག་པ་བསགས་སོ་ཙམ་ཚེ་དེ་སྡིག་པ་ཅིག་ཅིག་རྣམ་ཤེས་སི་ནང་ཁུར་རེ་ཤི་ན་ཐལ་ཅིག་ཁྱེར་ན་ཙམ་ཅིག་ལས་བཟང་པོ་ཅོ་མཁན་ཚང་མ་ལུས་སེ་ནང་འོ་དེ་སྡིག་པའི་དབང་ངིས་ཁྱེར་ན་དེ་ནས་ང་ཏང་སྐྱེ་བ་ཁྱེར་ན་ཐུ་བ་ཐོབ་ཆ་སི་འཇིགས་པ་ཡོད་མཁན་ནོག་གསུང་བ་མཛད་འདུག། འོ་དེ་ན་ཙོགས་ལ་ཨི་ངུ་ནང་ཁྱེར་ན་བག་ཆགས་བཟང་པོ་ནང་བླ་མ་སྐྱེས་བུ་དམ་པ་མང་པོ་ནང་མཇལ་ལེ་དེ་ནས་གསང་སྔགས་རྡོ་རྗེ་ཐེག་པ་ནང་དེ་ཚང་མ་ཁྱེར་ན་ཉམས་ལེན་ཅོ་མཁན་མ་དྲག་པོ་ཡིན་ནང་། ཁོ་ཚེ་སྔོན་ནི་ཡང་ལས་བདུད་པ་རེ་རེ་ཁྱེར་ན་འོ་ཙོགས་ལ་མི་ལུས་ལ་སྐྱེ་ཆ་དེ་ལ་སྐྱེ་ཆ་མེད་ནི་བག་ཆགས་བཟང་པོ་ཡོད་མཁན་ཡིན་ཐིག་འདུག་པ། འོ་དེ་ཨ་ཟུག་གུ་ནང་ཁྱེར་ན་དེ་འདི་ལོ་ལེགས་བུ་ཁྲིད་གུ་ནང་འོ་དེ་བདུད་པ་གྲོལ་ཆ་སི་ཕི་ཡ་དེ་ནི་འོ་ཙོགས་སི་འབྲུག་པ་ཀུན་ལེགས་ཙོགས་སི་བླ་མ་རེ་ནང་མཇལ་ལ་ཁོ་རང་ཁོང་གི་གསུང་རེ་རེ། ཁོང་གི་ཕྱག་ལས་མཛད་སྟངས་རེ་རེ། ཁོང་ཁྱེར་ན་ང་ཏང་མི་ཡ་འགྲོ་བ་ལྷུན་པོ་མི་ཡ་ཁྱེར་ན་མ་རྩོག་པོ་མཐོང་ནང་། ཁྱེར་ན་ག་ནང་ཁྱེར་ན་འབྲེལ་ཡོད་མཁན་པོ་ལ་ཁྱེར་ན་ཁོ་རང་མ་ན་མ་ན་མ་བོ་ཀ་ནི་བདུད་པ་ཁྱེར་ན་ཁྲལ་འགྲོལ་ཆས། དོ་ཙོགས་སི་ཁྱེར་ན་ཁོང་ཡིན་ན་ཁྱེར་ན་ཐུགས་ནང་ནུས་པ་ཡོད་དེ་ཡིན་ཐིག་པ་སི་ལི། ཡོད་པ་ཞིག་ཟ་བ་བུ་ཁྲིད་མ་ན་ཐར་ལངས་སུ་མེད་ར་ནི་འབྲུག་པ་ཀུན་ལེགས་སི། དེ་ཐིག་ན་དེ་ནི་ཁོང་ཟ་བ་བུ་ཁྲིད་ཁྱེར་ན་ལྷ་རི་ཟེར་ས་ཁྱེར་ན་དེ་ནི་སྒོམ་མ་ལམ་ཆུ་ཙ་ད་ཁྱེར་ན་སྒོམ། ཏུང་ད་དེ་ན་ཁྱེར་ན་མ་ན་སྐྱ་ལ་ཡོད་སེ་སྒོམ་མོ་རེ་ལྷ་རི་ཡ་ལམ་ཆུ་ཙ་པ་ལྷ་རི་ཡ་སྒོམ་མ་ཆ་རུ། དེ་ལྷ་རི་ཁྱེར་ན་གངས་རི་ཏིག་ན་ཡིན་ན་ལ་ཞུ་ཡོང་སེ་ན་མཚོ་ཡོད་འདུག། མཚོ་ཁྱེར་ན་བྲལ་ཡོང་སེ་ན་པད། གངས་རི་ཡོ་ག་བབ་ཡོང་སེ་ཆུ་ལོག་ཡོང་སེ་ན་པད་ལམ་ཆད་འདུག་ཨ་ལེ། ལྷ་རི་ཡ་ག་རུ་ཁྱེར་ན་ག་རི་ན་ཁྱེར་ན་ཨི། ད་དག་ས་ཁོ་མིང་སོ་མ་ལྷ་ཆོས་སྒྲོལ་མ་བཏགས་སེ་ནོག་པ། ལྷ་ཆོས་སྒྲོལ་མ་ཁྱེར་ན་འབྲུག་པ་ཀུན་ལེགས་སི་ཁྱེར་ན། དེ་ནས་དབང་ལུང་ཁྲིད་མན་ངག་དེ་ཚང་མ་ས་ལེ། དེ་བདུད་པ་གྲོལ་ལེ། དེ་ནས་སྔ་ནས་ཁྱེར་ན་བག་ཆགས་བཟང་པོ་ཚང་མ་ན་ཁྲལ་བཅུག་སེ། ཀོན་ཊི་ནུ་ཊི་ང་ཏང་ད་སྔ་ནས་དེ་ལ་བསམ་ཅིག་ཁོང་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ཉམས་ལེན་སྔ་ལ་མཛད་དེ་ཚེ་སྔན་མ་དེ་ནང་ཁྲལ་བཅུག་སེ། དེ་ནང་ཐུག་བཅུག་སེ། དེ་ནས་ལམ་ཆོས་མཛད་འདུག་རི་ཁྲོད་ལ་ནི། དེ་ནས་འོ་དེ་ན་བཞུགས་ས་ན་འོ་དེ་ལམ་པོ་པད་ཆད་འདུག་ཡང་ན་ནི། གངས་རི་ཞུ་ཡོང་གངས་རི་འགོག་ཡོང་གངས་རི་ཡོག་སེ་ཡོག་ག་ལེ་དེ་ཞུ་དེ་ལ་མཚོ་རྒྱུ་མཚོ་རྡོར་ཆུ་ལོག་ཡོང་དེ་ནས་མཉམ་པོ་མཉམ་པོ་གངས་རི་ཡང་འགྲངས་སོང་ས་པད། ལོ་གསུམ་ཙེག་ཁྱེར་ན་ལམ་ཆ་རེ་མ་ན་འོ་སི་འོ་དེ་ལྷ་རི་འོ་སི་རི་ཡ་ཆ་མ་ཡིན་པ་ས་ན། ལྷ་ཆོས་སྒྲོལ་མ་ཁེ་ན་འཚོ་བ་དོན་ཏང་པད་ཆད་འདུག་ཨ་ལེ་མ་ན་ལོ་གསུམ། སུ་ནང་ཞབས་ཕྱི་ཅོ་ཁན་མེད། ཆུ་སྐྱལ་ཁན་ནང་མེད། དེ་ནས་དོན་ཏང་འདི་ཟུག་རིམ་གྱུ་འདི་སྐོར་རང་སྐྱལ་ཁན་ན་འདི་ཟུག་མ་ན་མེད་ད་ལོ་གསུམ་ཚེ་པད་ཆད་དེ་ལུས་འདུག་ཨ་འོ། དེ་ནས་ལོ་གསུམ་པའི་སྟིང་ན་དེ་ནས་འབྲུག་པ་ཀུན་ལེགས་ཕེབས་འདུག། ཡང་མི་མང་པོ་ཆ་རུ་ད་ལྷ་རི་སྒྲོལ་མ་ད་ཁོ་སྐམ་སེ་ཡོད་ནང་གྲོངས་སེ་མེད་ནང་ཅི་མེད་ནང་མེད་འགྲོ་སྡིག་པ་རི་ག་རེ་ཡོང་ཆ་ཟེར་ལྟ་སོང་སེ་མཚམས་ཕུག་བ་ལྟ་ཙ་ན། ཁོ་རང་མ་ན་པད་མིག་སྤྲེ་གེ་ཞུ་སེ་འདུག་པ། མིག་སྤྲེ་གེ་འདུག་མོ་ལེ། ཁོང་སྒོ་མེ་ན་ཏེ་བོ་ཅོ་སེ་མ་ན་ཅང་ཁོ་རང་མ་ན་སྐུ་རུ་ལ་རྫོགས་པ་མེད་ལ་མ་ན་ཅང་དོ་ར་ནོག་སན་མེད་ལ་མ་ན་ཏེ་བོ་ཅོ་སེ་སྐུ་མཚམས་ན་བཞུགས་སེ་བཞུགས་འདུག་པ་ལེ། དེ་ནས་འབྲུག་པ་ཀུན་ལེགས་སེ་གསུང་བ་མཛད་འདུག། འོ་ད་གང་ངུ་ན་ཁེ་ན་ཏིང་ངེ་འཛིན་གྱི་རྫས། སྔོན་པའི་ཏིང་ངེ་འཛིན་ནི་རྫས་བཟོ་སེ་ཟ་ཐུབ་ཁན་ངུ། དེ་ནས་ལོ་གསུམ་གསུམ་འཚོ་བ་ཆད་ན། འོ་ད་ཆོས་སི་ཤུགས་པོ། ཆོས་སི་འབྲས་བུ། ཆོས་སི་བྱིན་རླབས་པོ་འོ་ཙོགས་ཡིན་ནོག་གསུང་བ་མཛད། ཡོང་འདུག་ལེ། ལྷ་རི་སྒྲོལ་མ་མ་དེ་ན་ལོ་གསུམ་མི་སྟིང་ན་མ་ན། དེ་ནས་སྟིང་ན་ལྷ་རི་སྒྲོལ་མ་ཁེ་ན། དེ་ནས་ཁོང་ཁེ་ན་དག་པ་མཁའ་སྤྱོད་ལ་ཕེབས་ཁན་ནི་དེ་ནས་གནས་ཚུལ་འདུག། དེ་ནས་འོ་དེ་ཁོང་ཞབས་རྗེས་ཚང་མ་ཁེ་ན་འོ་དེ་ཡོང་ཤ་གྲོག་ཐེ་ག་དག་སང་ཡོད་ཀྱག་ནོག་ཟེར་འདུག། འོ་དེ་ས་སྐྱ་མཇལ་རྒྱུ་ཡོད་ཀྱག་ཟེར་འདུག། ཞལ་པོ་ཀ་ལ་ནང་དེ་སྐྱོད་པ་སང་ན་འབྲུག་པ་ཀུན་ལེགས་སི་མཛད་པ་ཧ་ལས་ཤེས། བསམ་གྱིས་མི་ཁྱབ་ཤེས། ང་ཏང་ཙོགས་སི་མི་ཡ་དོ་ར་ཚོད་བཟུང་བ་མི་ཉན་ཤེས། དེ་ཟུག་གི་བཞུགས་ཐིག་འདུག་པ་རེད། སྐྱོད་པ་ཨི་བོ་ཁག་11པ་ཅོ་སེ་ནང་ང་ཏང་ཨི་ཀ་བོར་ཏེ་མ་རིང་མོ་སྐྱོད་ཅ་ནོག། ཁག་12པ་ཁུ་རི་མགྱོགས་པ་ཇ་ནི། ད་ཁག་12པ་ཁེ་ན་ས་སྐྱ་བཞུགས་ས་ན་ཨི་ཁག་11པ་དག་ས་ང་བཞུགས་ཁན་པོ་ཨི་ཁག་པོ། དེ་ནས་ས་སྐྱའི་སྟིང་ན་མཇུག་མ་ཡིན། དེ་སྟིང་ན་སྟིང་མ་ཁག་པོ་ཁེ་ན། དེ་ནས་ཁོང་ཡང་ལོག་སེ་ཁོ་ར་དབུས་གཙང་ང་སྐྱོད་འདུག། ར་ལུང་ངོས་ལ་ག་ན་ཁོང་ལྟམས་སེན་ག་ན་ཁོང་གོ་མ་སྐྱོད་དེ་དེ་ངོས་ལ་སྐྱོད་འདུག། དེ་ནས་དེ་རུ་ཁེ་ན་ཡང་མཛད་པ་མ་ན་མི་འདྲ་མི་འདྲ་དེ་ཡང་མཛད་རྣམ་སྟན་ན་མཛད་འདུག། མ་བདེ་མོ་འདུག། སྟིང་མ་ཟུག་ངུན་ང་ཏང་ཁག་ངུན་ཉེ་ཆ་ཚང་མ་ཙ་ཡིག་ད་དགུན་ཙོགས་སང་སླེབས་སེ་ནོག། ད་ང་ཏང་སྟོན་ཐོག་བར་གེ་འདི་ཟུག་ཡང་མ་ན་མེད་ད་ནོག། དག་ས་ཕྱག་ལས་ཡ་སྐོར་ཡང་སྤ་དེ་ཚང་མའི་ཕྱག་ལས་མཛད་ཁན་ཚང་མ་མེད་ད་ནོག། མ་ན་ནི་ཁོ་འཁོར་བའི་ལས་ལ་ཚར་རྒྱུ་མེད། གཏི་མུག་གཉིད་ལ་ཚར་རྒྱུ་མེད་ཟེར་ཁོ་ཚར་ཤ་མ་ན་མེད་ཀྱག། ད་དགུན་ལེ་བ་མཛད་དེ་ནོག། དྲོན་མོ་རེ་མཛད་དེ། ཨི་རྣམ་ཐར་ངུན་གཟིགས་ས་མཛད་ཅིག། ཁག་དང་པོ་གཉིས་པ་གསུམ་པ་བཞི་པ་ལྔ་པ་དྲུག་པ་བདུན་པ་བརྒྱད་པ་དགུ་པ་10པ་དེ་རིང་11པ་སོང་སོང་། དེ་ནས་ཡང་སུ་ག་ལ་ཡོད་འཕྲོ་ལས་མེད་ན་སབ་སི་ཀ་རའིབ་མ་མཛད་ཁན་ཚང་མ་ལ་ཤེ་ཡར་མཛད་ཅིག། དེ་ནས་ཨི་ཚང་མའི་ཀ་ན་ཁེ་ན་ང་ཏང་མ་མང་པོ་བསླབ་བྱ་ནང་དེ་ཚང་མ་ཐོབ་ཅན། ཚང་མ་ལ་ཐུགས་རྗེ་ཆེ། ཇུ་ལེ། བཀྲ་ཤིས་བདེ་ལེགས། ཨོ། ང་ཨི་ཀ་ཅིག་ཅིག་ཞུ་བ་ཅིག་ཅིག་ཨི་བོ་ཞུ་ཅན་མི་ང་བརྗེད་སོང་སོང་། ད་ཨི་རྣམ་ཐར་ལ་ལྟ་ན་ངེ་ན་ནི་དག་ས་དཔེར་ན་ང་སྔན་མ་དང་ཁག་10པའི་ནང་ཞུས་སེ་ནོག་པ། འབྲུག་པ་ཀུན་ལེགས་དང་ཁེ་ན་ས་སྐྱ་པཎ་ཆེན་མཇལ་ཁན། ཨིན་ན་ཟུ་བ་ས་སྐྱ་པཎ་ཆེན་ནང་འབྲུག་པ་ཀུན་ལེགས་གཉིས་ཀ་ཁེ་ན་འབྲུག་པ་ཀུན་ལེགས་ཇོ་དང་སོ་པ་ཤ་པན། ཕྱི་ལོ་1455འི་ནང་ལྟམས་ཁན་ནང་ས་སྐྱ་པཎ་ཆེན་ཕྱི་ལོ་1229་མེད་ན་འདི་ཟུག་ཤིག་ན་ཨིན་ཐིག་འདུག་བ་ལེ། ཁོང་སྐུ་གཤེགས་སེ་ཨིན་ཐིག་འདུག་ཤ། སྐྱོད་པ་བརྒྱ་ཕྲག་1200་ནང་1400་ཟེར་པ་ལོ་200འི་ཕ་རག་ཅིག་ཙོགས་ཤིག་ཡོང་འདུག། རང་བཞིན་ནི་ཁོང་ངི་ཁེ་ན་རྣམ་ཐར་ངུན་ལྟ་ན་སོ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 ་བ་རྒྱ་ནག་ཙོགས་ལ་ཨི་འབྲུག་པ་ཀུན་ལེགས་སི་རྣམ་ཐར་ཨིན་ན་འབྲུག་པ་ཀུན་ལེགས་ནང་ཁེ་ན། ཁམས་གསུམ་ཆོས་ཀྱི་རྒྱལ་པོ་ཙོང་ཁ་པ་ཆེན་པོ་རྗེ་ཙོང་ཁ་པ་ཆེན་པོ་ནང་མཇལ་ཁན་ཡང་ཁེ་ན་འདི་ན་ཨ་ཟུག་འདུག་ག་ལེ། ཡོད་པ་དེ་ཚང་མ་ཁེ་ན་མ་ན་ཡ་མཚན་ད་དུ་ལོ་འདི་ཚེ་ག་ཟུག་བ་མཇལ་ཁག་ཟེར་ཁན་ནི་སྤེ་ར་འདི་ན་ཡོང་སྲིད་ཅས་འདུག་ལེ། རང་བཞིན་ནི་ལྟ་སེ་ཁྱོང་ན། ཨིན་ནང་ཁེ་ན་འདི་ན་ཁེ་ན་ད་འོ་དོ་ཁེ་ན་ཧེ་རན་ཆ་ཆ་ནང་ང་ཏང་པ་དད་པ་ཆ་ཆ་ནང་དེ་ཁྱད་དུ་འཕགས་པ་ཁེ་ན་འོ་དོ་སྤྲུལ་པའི་སྐུ་ངུན་ལ་ཁེ་ན་སྤྲུལ་ལེ་སྐྱོད་ཐིག་འདུག་བ་ལེ། སྤྲུལ་ལེ་སྐྱོད་དེ་མཇལ་ཁན་ནི་འདི་ཚང་མ་ཁེ་ན་རྣམ་ཐར་ཨིན། དཔེར་ན་ང་ཏང་ཞུ་བ་མིན་འདུག་བ་ནི་གུ་རུ་རིན་པོ་ཆེ་ངུན་ཞུ་ན་དེ་གུ་རུ་རིན་པོ་ཆེ་ཁེ་ན་སྐྱེ་འཆི་མེད་ཁན་ནི་སངས་རྒྱས་ཨིན་ཞུས་སེ། རང་བཞིན་ནི་ལྟ་སེ་སྐྱོད་ན་ཁེ་ན་གུ་རུ་རིན་པོ་ཆེ་ཁེ་ན་དགུང་ལོ་ཙམ་ཞིག་ཡ་ལེ་ཡ་ འདི་ང་ཏང་བོད་ལ་ཕེབས། རྒྱལ་པོ་ཁྲི་སྲོང་ལྡེ་བཙན་ནི་དུས་དང་བརྒྱ་ཕྲག་བརྒྱད་པའི་འགོ་བ། དེ་ཙ་ན་ཁོང་ཕེབས་ས་ནང་ང་ཏང་བསམ་ན་མ་ཆུང་ཅིག་བཞུགས་ས་མེད་མཁན་ཚོད། ཅི་ཟེར་ན་ཁོང་སངས་རྒྱས་གཉིས་པ་ངོ་གྱུར་ཚར་རེ། ཡང་ལེ་ཤོད་ཀྱི་པཎྜི་ཏ། ནཱ་ལེནྡྲ་ཡུ་ནི་ཝར་སི་ཊི་ནང་དེ་ཚང་མ་ཡང་ལེ་ཤོད་ན་དེ་ཚང་མའི་པཎྜི་ཏ་བཞུགས་སེ་ཀྱག། དེ་ཚོ་པཎྜི་ཏ་ཁེ་ན་མ་ཆུང་ཅིག་གྱུར་མི་གྱུར་པ། སྤྱོད་པ་མ་དགུང་ལོ་ཁེ་ན་མཐོན་པོ་ཙོགས་སྐྱོད་དེ་མེད་ནི་བོད་ལ་སྐྱོད་དེ་མེད་འགྲོ། དེ་ནས་ཅིག་རྒྱལ་པོ་ཁྲི་སྲོང་ལྡེ་བཙན་ནི་སྐུ་དུས་གང་ལ་བོད་ལ་བཞུགས་སེ་དེ་སྟིང་ན་ཁོང་གི་སྲས། རྒྱལ་པོ་ཁྲི་སྲོང་ལྡེ་བཙན་ནི་སྲས་ཅི་ནོག་ད། མུ་ཁྲི་བཙན་པོ་མེན་ནོག། མུ་ཁྲི་བཙན་པོ། ཁོང་ཡ་ཁེ་ན་ཆེན་མོ་སྐྱོད་དེ། དེ་ནས་མ་ན་ཁོང་ཡ་རྒྱལ་ཁྲི་བཟུང་སེ། དེ་ཚང་མ་རྩེ་རུག་བཏང་ན་བོད་ཁོ་རང་ང་ལོ་200ཙོགས་ཤིག་བཞུགས་མཁན་ནི་ཧི་སབ་ཅིག་སྐྱོད་འདུག་ཟེར་རེ་ཟེར་འདུག་པ་མང་པོ། དེ་བཞུགས་ང་ཁེ་ན་ཁོང་ཁེ་ན་རེས་ན་ཨི་རུ་གཟིགས་ཆ། རེས་ན་ཁེ་ན་ཁོང་མ་ན་ཡང་དེ་འོ་ཤི་ཡ་ཕེབས་ས་ཆ། ཡང་རེས་ན་ཨ་འོ་ལ་ཕེབས་ས་ཆ། འོ་ད་འོ་དེ་ཚང་མ་སྤྲུལ་པའི་སྐུ། ཆོས་སྐུ་ལོངས་སྐུ་སྤྲུལ་སྐུ་ཟེར་ར་ཙོགས་ནང་དེ་ཁོང་ཁེ་ན་འཇའ་ཟེར་ལ་ཉི་མའི་འོད་ཟེར་ལ་ཁེ་ན་ཆིབས་སེ་ཕེབས་ཤ་ནང་དེ་ཟུག་གི་བསམ་གྱིས་མི་ཁྱབ་པའི་ཁེ་ན་དེ་ནས་ང་ཏང་ལྷོ་བ་མི་ཤོང་ཆ་ང་ཏང་ཙོགས་སི་མི་ཡ་ཁེ་ན་དེ་ཟུག་གི་མཐུ་དང་རྫུ་འཕྲུལ་ནང་སྟོབས་ཤུགས་དོ་ཙོགས་སི་ཁོ་བླ་མ་བཞུགས་སེ་ཀྱག་ལེ། སྐྱོད་པ་ཨི་ཨ་ཟུག་གུན་ན་ཁེ་ན་ལོ་200ཕ་རག་འདུག་འདི་ན་ལེ། 200ནང་གྲངས་སི། ང་ཏང་འབྲུག་པ་ཀུན་ལེགས་ནང་ས་སྐྱ་པཎ་ཆེན་བཞུགས་ན་ས་སྐྱ་པཎ་ཆེན་ཁེ་ན་མ་སྔན་མ་བཞུགས་སུ་འདུག། འབྲུག་པ་ཀུན་ལེགས་ན་རྟིང་མ་སྐྱོད་དེ་འདུག། དེ་ན་ཙོགས་ལ་རྗེ་ཙོང་ཁ་པ་ནང་མཇལ་མཁན་ནི་སྤེ་ར་འདུག། ཅི་ཟེར་ན་རྒྱལ་བ་ཐམས་ཅད་མཁྱེན་པ་དང་པོ་དགེ་འདུན་གྲུབ་པ་བཞུགས་སེ་ནོག། ཁོང་ཁེ་ན་རྒྱལ་བ་ཙོང་ཁ་པ་སློབ་མ་སྐྱོད་པ་སང་ན་ད། དེ་ཁོ་ན་རྒྱལ་བ་ཙོང་ཁ་པ་ན་ཁ་ཐུག་ཁ་ཐུག་ཙོགས་ལ་ཡིན་ན། ཅི་ཟེར་ན་འདི་ན་རྒྱལ་དབང་ཐམས་ཅད་མཁྱེན་པ་སྐུ་ཕྲེང་དང་པོ་ནང་མཇལ་མཁན་ནི་ད་ང་སྔ་ལ་ཞུས་ཟིན་ནོག་པ། སྐྱོད་པ་དེ་ཚང་མ་ཁེ་ན་གཏམ་སྐད་ནང་དེ་ལོའི་གྲངས་ཀ་བཏང་ན་ཆུག་ལུ་བ་ལེ་མ་ཧྲན་ཏེ། ཡིན་ན་འོ་དེ་སྤྲུལ་པ་ཡི་སྐུ་ཁེ་ན་སྤྲུལ་ལེ་ཁེ་ན་མཇལ་མཁན་དེ་ཚང་མ་དེ་རྣམ་ཐར་ཚང་མ་ལྟ་ན་མཛད་མཁན་ནི་ཁེ་ན། དེ་བོ་ཁེ་ན་ང་ཏང་ཐུགས་ལ་བཞག་དགོས་ཤ་ཁག་ཅན་འདུག། ཡིན་ན་ཟུ་བ་ཁེ་ན་ལོ་གྲངས་ཟེར་ན་སི་སི་ཁྱོང་ན་ཡུ་མེ་ནོག་མ་ན་ནོར་རེ་ནོག་ཟེར་ཤ་སང་འདུག། དོ་འདི་ན་དཔེ་ཆ་ཁུ་རི་ན་འདི་ཟུག་ཡིན་ནོག་ཟེར་རེ་འདི་ཡ་ཟ་རེ་འདུག་ཡ་ལེ། འདི་ན་ཨ་ཟུག་འདི་ཡ་ཟ་འདུག། དཔེར་ན་འཁྲུལ་སྣང་། འཁྲུལ་སྣང་ནང་གཞན་སྣང་། འོ་དེ་ཁེ་ན་འཁྲུལ་སྣང་ང་ཏང་འཁྲུལ་སྣང་ཡི་ཀ་ཕེབས་སེ་མཇལ་མཁན་ནང་དེ་རྣམ་ཐར་ཚང་མ་ལྟ་ན་མཛད་མཁན་ནི་ཡ་ནི་ཁོང་ནུས་པ་ཡོད་མཁན་ནི་བླ་མ་བཞུགས་སེ་འདུག་བ་ལེ། འོ་དེ་བོ་ཁེ་ན་ཞུ་ཆ་ཟིན། ཇུ་ལེ། ཚང་མ་ལ་བཀྲ་ཤིས་བདེ་ལེགས།